ଚଲୋ। 2016, 11 ମାସର 8 ତାରିଖ, 8 ବଜେ ରାତି। 500 ଟଙ୍କା 1000 ଟଙ୍କା ବନ୍ଦ ବୋଲି ନାଇଁ ହେଲା ଜାରି। ରାତିର୍ 12 ବଜେ ବନ୍ଦ ମୁଦିର୍ ମନ୍। ସକାଲ ପାଇଲେ ବାହାରଲା କଲା ଧନ ଆର୍ ଧରବେ ଦମ୍। ପାନ୍‌କେ ଫିକି ଦଉଛନ୍ ଭଂ ଭଂ। ହାଏ ଟଙ୍କା, ହାଏ ଟଙ୍କା ବୋଲି ଲୋକ୍ ମରି ଯାଉଛନ୍ ଭଂ ଭଂ। ମୁଦି ଦେଖଲା ବୁଦ୍ଧି, ବାହାର କରଲା 2000 ଟଙ୍କି। ସେ 2000 ଟଙ୍କିରେ ଲେଖିଛେ ମଙ୍ଗଳ ଯାନ। ମୁଦି ଦେଇଛେ କଡ଼ା ପାନ୍ ପାରକେ ଡାଙ୍ଗ, ଆନ୍ ପିଲା ଖାଏମା ଭାଙ୍ଗ ବୋଲଛେ। 500 ଟଙ୍କି ଲାଲ କିଲ୍ଲା, ଯାଇଯିବ ସାରା ଜିଲ୍ଲା ରଡ଼ା କିଲ୍ଲା। 500 ଟଙ୍କି 1000 ଟଙ୍କି ନାଇଁ ଚଲଲା, ସବ୍ ପାଇଛେ ମୁଦି, ଦେଖ ପିଲାର ବୁଦ୍ଧି। ମୁଦି ବଏଲା ମତେ 50 ଦିନ ଦିଅ ଟାଇମ୍, କାଁ କରି ଖରାପ ହେବା ମାଇଁ। ତମେ ବେଗକେ ଧର ବଏଲା ଲାଇନ୍, ଧରିତା ଲାଇନ୍, ହେ ଲାଇନ୍ ଧରି ଧରି ଖରାପ ହେଇଗଲା ନ ମାଇଁ। ଏ ଦେ ବାହାରିଛେ ଗାଡ଼ି, ସିଟ୍ ଅଛେ ଖାଲି, ଫେନ୍ ବି ଲାଗୁଛ ଗାଲି। ହେ ଗାଡ଼ି ଲାଗି ବୋଲି ଆଜି କେତେ ଲୋକ୍ ଗଲେ ନ ମରି। ନାଇଁ ଦେଲା ବୋଲି ଗାଡ଼ି କେତେ ଲୋକ୍ ମାଗି ଦେଲେ ନ ଛାଡ଼ି। ମଲେ ମରମା ବସମା ନୂଆ ଗାଡ଼ି, ମୋର୍ ଗୋଲାର ମାଲି, ଆଏମା କାଁ ଚାଲି ଚାଲି। ଏ ଦେ ମୁଦି କରିଛେ ଆଇନ୍। ହେଁ, ନବୀନ ବାବୁ ଦେଇଛେ 3 ମାସ ଟାଇମ୍। ଗାଡ଼ି ମଟର ଦେଖା ତୋର୍ କାଗଜ ପତର। ହଏ ହୋ, ମୁଇଁ କାଗଜ ପତର ଦେଖାମି କି ପେସେଣ୍ଟ ବୁର୍ଲା ପୁହଞ୍ଚାମି? ମଟର ସାଇକେଲର ଦାମ ହଉଛେ 20,000, 25,000 ପକେଇ ଦେଇଛ ଫାଇନ୍। କାମ କରବା ମୋର୍ ମାଇଁ? ତମର ହାତେ ଥିଲା କି ନି ହୋ ଟାଇମ୍? ଯଦି ତମେ କାଗଜ ପତର ନାଇଁ କରି ଟ୍ରାଫିକ୍ ଛକ ଭିଡ଼ କରୁଛ, କାଇଁ ତମକୁ ପଡ଼ବା ବଲତା କି ନି ଫାଇନ୍? ସବୁ ଡ୍ରାଇଭରଙ୍କର ବିଗିଡ଼େଇ ଦେଇଛେ ମାଇଣ୍ଡ। ବୋଲୋ ବୃନ୍ଦାବନ ବିହାରୀ ଲାଲ।